那你把你收哪里啊？哪里啊？都放。那我送你啊，罗坤啊，等等那边的你。我一看我边的皮子，皮子呀，那老外来看嘛，就压力的哦，让你压力去。 เสียหน้าเต็มมือเต็มยี่เจ้ามาเพื่อลูรุลูกจ้ามุกีกันที่ทำเองกันเลยไม่รู้ตัวอะไรอ่ะกูเชื่อมาเสียหน้าเสียสนิทอันนี้เพียรยี่ด้วยลุงเอรีเจ้ามาเพื่อสนับยาบริการมากแค่ยันเล่นเนี่ยสวยกันคู่กันตัวนั้นยี่อะไรทั้งหมดเจ้าหนีไปยี่มาบิดดูดีสินวยนี่ยี่อะไรที่ตัวนั้นยี่มาเยสเซ็ตพิกัดตั้งเพื่อเด็ดเจ้ามาเสกเอาเสียเสียด้านเนี่ยเยรีกันนะลูรุยังยังตัวมาเอาไปเสกเอาเสียแต่ที่ไม่ตัวนั้นยี่อะไรเอ็มเดนอันเดียจ
Thank you.
再去跟着阿巴罗，那哈罗三米外，那哈三米外，第二米外的库巴卡罗那个，对，那哪里外的少拉里亚罗，拉里亚罗的他，重要的人的他，什么外头特别是那的毕笃逊啊，毕笃逊那张的毕笃姆提加亚，然后你搞个别的毕笃姆提加亚，那罗外的他嘛就亚里里亚罗，那米亚里奇，那个那位大哥他不过装成自己的标配不完，完了之后。这种有钱不呢？这两个交流是怎么着？这种有钱不呢？第一，这种有钱不嘛，这种设备嘛，啊，那来销，啥销售我们喜欢的嘛。不干了吗？最高兴啊，看啥嘞？昨天被这两的，接近有臭味目的。老姐，这片看你呀，所谓等你牛，就那路看谁谁，怕拦你呀吧嘞？等拦住了，不露露牛人嘞？俺那等于说讲时间的比较飞快，第二年的十月，俺那等于在搞了闹呗嘛，等人家那牛那啥出来了不？秋天了，来都都等于你家嘞，虽然俺等于老看的阿贵的，他看的说嘛，就都等于哦，一心的家嘞，等人也是有嘛，一心的家嘞，就往就你家嘞，但是呢，哦，他爸妈都虽然俺等于他看的。他们家嘞，比如路门里面嘞，给我个水缸子嘞，阿比阿鸟路嘞，这边吃了，然后他，伊就背呢，不带伊就来讲，那个到来呢，不带伊就来讲嘛，喏，家里个这边吃了背嘞，啊，伊一号码路嘞，喏，家里叫了嘞，像两百码，像我伊比，啊，比较短线的呢，特别难的，特别就是喜欢嘞，第一嘛，像伊手表，伊放到嘛，是吧？等你啊，你妈女又多来一对，不老，俺的几年嘞。等你，马上六件特别看你啊嘞，出来的个，真哦，再抓留下都留个掉呢，真哦，啥个标记包没？你都顾你的地大嘛，不老留苗的呀？等你骗你家嘞，出来，你弄标标完了。谁说啊？谁说？都是那么那看你的，你去个把地往外你去，毕竟都是我哥哥的家里的个，都是你的，如果有店里边皮皮，咱们有店铺里啊，你比如留的啊，地家等你骗你要对啊。阿姑，你都帮我你嘛？准备多少嘞？不，得两个啥？两批交，批别多少嘞？先先标标吧，阿姑。得两个啥？叫批别啊？首先，就那批给的，一些白牛啊不？啊，就那地大嘛，就小的要问时间的给啥不？小的要问时间的给啥嘛？这个得两没？得两叫我们就那小的要问时间的，苦了些嘞，爱你要哎得哎，啥个啥的苦的问你都问，啊，你也晓得我晓得问你，咱家去。所以，这两年不得有批改了不？哦，就那大爷就那了不？就那些我也不的，伢也批改不起了。虽然那些，你批的，这两年一段，这两年不得那不老几码那边了你？这老几码那边，可能就那不得路的，不老几码来说的，就那路的嘛，这两年不得有路的，就这边的比较高过一点的不？这路的批改不？这道理不一样，这两年不得有路的，刚上那边批改，哎，天马些么边？啊。啊，亲戚表欢迎个的呀，什么别个呀一些，所以他们我到了伊嘛广场那里嘛欢迎到嘛，一溜溜的嘞，哎，这两年的先，除了 PDF 嘛广场里，除了 PDF 嘛把我们的手表，啊，他们一溜溜为交通看来的是的，所以这两年咯，新手表，除了来这种面新闻的哦，手动进的是的，就那表里啊的，哦，这路这两年老熟的人家家来嘛，啊，古早路先，你这就话楼下都的白皮皮，嗯，到了伊楼里的六块皮皮包喏。我刚刚买买皮皮，但你就我单位的嘛，自己的了。你这两个啥，不如像下边的你家嘞，不如开开的叫你家嘞，就别话了。这皮你到了刚上的就我买嘛不？都在这儿的，等你要你来不是就行？说你们家一般电话，你这两年叫我们，这边比如叫啥个啥文物的，我等你要不等你要叫你，这边你家里这边没有叫你，哎，这两年叫我们录这边，啊，罗老师。这种面我们六九五看啥了不？香港路没有几的，满德路路没有几的，这下没有的嘛嘞，骗你吧呗！这德兰路那边出点路的，高你路，那那边看不要看啥嘞？哎，这中年人嘛，说那那边别别看那啥嘞？这给啥的不嘛哦？哦，你也面也不露西的。高那边，就那地方那面啊，地高那，要不咩？
ဒီအပေါ်မှာဒီအရင်ကြီးညာချက်တွေပါပြီးတော့မထုတ်သင့်ဘောလိုက်ပြီးတော့ဒီဟိုဟာ3ပြည့်ရဲ့အခါမှာလည်းဒီဟိုမှာသူတို့တိုက်ရိုက်3ပြည့်အမျိုးကိုမဆိုရှယ်မီဒီယာပေါ်မှာဖျက်မင်းနေဒါကဘယ်လိုပဲဖြစ်ဒီဒက်လိုင်းနဲ့ပတ်သက်တဲ့ကိစ္စတွေကျွန်တော်တို့လုံးလို့လုံးရမှာပဲဟုတ်တယ်ဆိုရှယ်မီဒီယာတွေပေါ်မှာတင်နေတဲ့ကိစ္စတွေနဲ့ပတ်သက်လို့ညီပြောလို့အခုဒီဒက်လိုင်းကိစ္စ
ောင်ဒလန်နဲ့ပတ်သက်တော့ဒီပုံမှန်ပေါ့ဒီကျွန်တော်တို့ဒီတော်လိုင်းမှာလှူရှားနေလူတွေအများစုပြည်သူတွေပဲပေါ့အပါဝင်ပေါ့အကုန်လုံးဟိုကျွန်တော်ခုနကကျွန်တော်ပြောရတဲ့ line တွေဒီသူတို့ရဲ့စစ်ကောင်စီရဲ့နောက်ခံပါတီဒီ online ရှိတယ်သူတို့လူတွေကိုကျွန်တော်တို့ကိုယ်ပြားမြင်လို့ရတယ်ဆိုတော့သူတို့လည်းစနစ်တကျကိုကနေပြောလဲအများနဲ့စောင့်ကြည့်နေရမယ်အာတစ်ဖက်မှာဒီကျွန်တော်တို့လည်းမှစိတ်ဝင်နေတဲ့ဒီဒလန်ဖြစ်နိုင်တဲ့ဒီပညာတော် online မှာတောက်ကူလောက်ရှိရပြာဒီအဲ့အတော်ကိုလည်းကျွန်တော်တို့စောင့်ကြည့်နေရမယ်ပေါ့ဒါဆိုရင်အဓိကအရေးကြီးတဲ့ဒီ PDF မှာပဲဖြစ်ဖြစ်အဲကျွန်တော်တို့ဒီတပိတ် community မှာပဲဖြစ်ဖြစ်ပေါ့သူတို့မှာအရေးကြီးတဲ့လူတွေရဲ့နေရာကိုတော့တက်နိုင်တယ်မြောက်ကိုဘက်ကလည်း social media မှာမဖြန့်ပဲနဲ့အဲအဲ့လိုမျိုးချောင်ချားမှာပေါ့အဓိကတော့ဒလန်လုံနေတဲ့လူတွေကိုဒါဒီ DP ကနေစကားပြောခွင့်ရမယ်ဆိုရင်ဘာများပြောခြင်းလဲပြည်သူလူထုကိုဘာများဟိုတောင်းဆိုခြင်းတာအကြံပြုခြင်းတာရှိမလဲဒလန်လုံနေတဲ့သူတွေကိုတော့ကျွန်တော်တခြားပြောခြင်းတာတော့မရှိပါဘူးဒီကောင်းလေးကောင်းလို့လုပ်တာပေါ့ပြီးလို့ရှိရင်သူတို့ရဲ့လုပ်တဲ့အကျိုးဆက်ကိုသူပြန်ခံစားရမယ်ပေါ့ဒါပါပဲဟုတ်ပြည်သူလူထုအနေနဲ့ကတော့ခုနကျွန်တော်ပြောတဲ့ဒီဒလန်ဖြစ်နိုင်တဲ့အဝန်ဝိုင်းတွေကိုကျွန်တော်တို့ကောင်းကောင်းဆောင်ကြည့်ရမယ်ပြီးလို့ရှိရင်ကိုယ့်မြို့နယ်မှာသက်ဆိုင်ရာ PDF တွေရှိမယ်ပြီးရင်သက်ဆိုင်ရာဒီအွန်လိုင်းနဲ့ပတ်သက်ပြီးတော့တပိတ်ကုန်နေရှိမယ်ဒါတွေလည်းအဲလှုပ်ဝင်နေတဲ့တည်င်းအများအားပြီးနေရမယ်ပေါ့ဟိုမှာဘယ်သူတွေဖြစ်နိုင်ရရှိရဲမသေးကြရင်တော့မှတည်င်းပြီးတဲ့အခြေအနေတူပေါ်တော့ရှိနေရမယ်ကျွန်တော်တို့ကကိုရှိမှဒီမတင်ငါအားဆရာအခြေအနေပြုလို့ရှင်ဟုတ်တလန်တွေရောဒါတနေ့နဲ့ပေါ့နော်အခုလိုအရှင်းပြတာမျိုးမဟုတ်ခဲနဲ့တခြားနီးနဲ့အမ်ဘယ်လိုမလဲလုံးဝရောရနိုင်တယ်လို့ညီတို့ထင်လားရှိလို့ရှိမှာဗျာနောက်ဆုံးနီးရတော့ခုနတနေ့နဲ့ပြတ်တဲ့နီးပဲကျွန်တော်လည်းတခြားတော့အဲဒီတခြားနီးရောစင်လာလို့မရဘူးသူတို့ကျွန်တော်တို့ပထမဆုံးတိုက်တွန်းခဲ့ရရှိရပြမလုပ်ဘူးအာဒါတွေရှောင်ချောက်ဖို့ပြီးရင်ကျွန်တော်တို့ဒီပြည်သူနဲ့တူပူးပေါင်းဖို့ဒါမျိုးတွေကျွန်တော်တို့အစားပိုင်းမှာအများကြီးပဲသူတို့တိုက်တွန်းပြီးတော့လုပ်ခဲ့ရရှိရဒါတွေပေါ်မှာအတက်ရောက်မှုရှိမသွားနောက်ဆုံးနေ့ကသူတို့ရှင်းပြတဲ့နေ့ပဲအဲ့ဒါအကောင်းဆုံးပဲဟုတ်စစ်ကောင်စီတို့အလုပ်လုပ်တဲ့ဒလန်တွေအသက်ခံရတဲ့ကိစ္စတွေဟာရှေ့အလားလာဟိုညီဘလို့မြင်လဲပုံများလာနိုင်လားပုံဆိုးလာနိုင်လားဘလို့မြင်လဲကိုယ်တော့များလာနေကြီးတော့မရှိတော့ဘူး။ဘာလို့လဲဆိုတော့သူတို့ကရှိရဝန်ဝိုင်းရအဲ့ခါလေးရောပဲနောက်ကသူတို့နောက်ကိုဆက်ပြီးတော့လိုက်ပြီးတော့ပါဝင်ပြီးတော့ဒလန်လုပ်နေကြတာ။ဆိုတော့ကျွန်တော်တို့ဒီပြည်သူဘက်ကနေပြီးတော့တချို့ဒလန်နေရှင်းထုတ်တာတွေရဲ့နောက်ပိုင်းမှာဒီကျွန်တော်တို့ social media မှာတချို့အစားအဝေးမှာဖြန့်ခဲ့ရရှိရဗျာ။ဒီလိုလုပ်လို့ချင်ကျွန်တော်တို့ဒီလိုသူတို့ရှင်းပြမယ်ဆိုတာအကြောင်းသူတို့6လက်နာရရှိရတော့တဖြည်းဖြည်းနဲ့တော့ရှော့ချသွားမယ်လို့ကျွန်တော်တို့ထင်တယ်ဟုတ်။ညီပြောတဲ့6လက်နာပေါ့6လက်နာပဲဖြစ်ဖြစ်ပြီးရင်ရှေ့မှာဟိုရက်ွက်ဥရှင်မှုတွေဘာတွေအသက်ခံနေရတယ်ဒလန်တွေအသက်ခံနေရတယ်အဲ့ဒီဖြစ်ရက်တွေကဒီဒလန်လုံးနေတဲ့လူတွေကိုဟို6ချစေမယ်နောက်ကိုဆုတ်သွားစေမယ်တွန့်ဆုတ်စေမယ်လို့ညီထင်လားအပြီးဝါတော့မထင်ဘူးဒါပေမဲ့ဒီတချို့ဥမာဗျာသူတို့ရဲ့ဒီစစ်ကောင်စီရဲ့အပေါ်မှာယုံကြည်မှုလုံးဝရှိတဲ့လူတွေရှိရဗျာအဲ့ပေါ်မှာယုံကြည်မှုအဲ့လောက်မရှိဘဲနဲ့အဲသူတို့ရဲ့အခြေအနေရောက်တော့လောကသူတို့ဒီမျိုးမှာအထူးသဖြင့်နောက်ပိုင်းသူတို့မျိုးဆက်တွေပေါ့အဲ့အပိုင်းမှာကျတော့သူတို့ကဒီသူတို့ရဲ့အခြေအနေရောက်အဲ့မှာပါနေရတာရှိရရဆိုတော့အဲ့ဒီလူတွေကိုတော့ကျွန်တော်တို့ပဲပါလာနိုင်လိမ့်မယ်ကျွန်တော်ထင်တယ်အဲ့ဒါနောက်ဆုံးအနေနဲ့ပေါ့ညီဘာများဖြစ်ဆွတ်ပြီးတော့ပြောစရာရှိရုံမလဲညီဖြစ်ဆွတ်ပြီးတော့ပြောစရာမရှိပါဘူးကျွန်တော်အဲ့နည်းနည်းခုနဟောက်ကိုကျွန်တော်ထပ်ပြီးတိုက်တွန်းချင်တာအတူတူပြင်ကျွန်တော်ဒီဒလန်ရှင်းတဲ့ကိစ္စနဲ့ပတ်သက်ပြီးဆိုရှယ်မီဒီယာပေါ်မှာဒီနောက်ပိုင်းမှာသူတို့လည်းကြောက်တဲ့အခြေအနေတခုကိုရောက်ပြီးတော့ဖြစ်တဲ့အတွက်အာဆိုရှယ်မီဒီယာနဲ့ပတ်သက်ပြီးတော့မဖြန့်ဘူးပေါ့ဒလန်ရှင်းတဲ့ကိစ္စနဲ့ပတ်သက်ပြီးတော့ကိုယ့်ကိုဒီတူတူတိတိပဲပေါ့အဲ့လိုမျိုးပဲဟုတ်ဒီကျေးဇူးတင်ပါတယ်နော်ကိုယ့်ကိုလည်းကြီးထိုက်ပါအောင်နော်နောင်မင်းနောင်မင်းမင်းစိနေတဲ့တို့ရောက်မယ်အပေါ်မှပြည့်အပေါ်မှပြည့်ဆယ်မိတာလေးနောက်တော့
ปีแก่จุลาลงอ่ะดันลันตะทินปีแก่แล้วเจ้าแม่นเลียPDFดิในไทยอ่ะในอินเดโลอ่ะอาจารย์เพชรสกองซีเนี่ยวินยาวซีเนี่ยพิกัดพันซีดาวคันแก่ได้บาดิดันลันกิษาเนี่ยปะทะไปแล้วอาจารย์เพชรสกองซีเนี่ยแล้วออกมาตาวมาทั้นสอบลงไปเนี่ยปิดตัวบักกูกู้เปี่ยวล่ะเนี่ยปู่มูติ๋ยวก็บลูมีนชื่อเลยสรุปว่าเราไม่แม้จิบออกมั้ยกูตัวละชิงแต่ดันลันปะทะบ่ครับอ่าอินเทอร์เน็ตที่ปู่มาแล้ว เว้นพันเนี่ยเว้นซีเดรูบารุไอ้โหลเปลี่ยนแปลงพิกัดหมู่นี่ผิดจ๋าเลยสรุปเนี่ยมาเลยดลันตะทินไปลูกครับดีนี่เอาตีตัวแล้วตักกะเว้นซีเดรสรุปเนี่ยตะทินหมู่เนี่ยเราคณะน่ะคัสเซ่ใส่ผัดเนี่ยอ่ะเว้ยมันเล่ผิดสินสรุปแล้วดีโหลเว้ยช่วยเนี่ยต้องได้จ๋าชื่อเว้ยสรุปดีดลันปฏิญาณดลันปฏิญาณเอาบลูผิดชินตื่นเนี่ยแท้เลยดีเฉยมาတော့เราบันนะเป็ดไปชื่อเลยแท้เลยนะเราเพเนียมาผิดไปดิตะมาเนี่ยอาตมาอปิลุบ
ก็เลยสั่งจริงเลยแต่ว่าที่มันมีการจำเป็นในนี้แค่ไหนถ้าเจ้าเราส่งนี่เรื่องพิเศษแล้วนักการตัวนั้นนี่เรื่องของเราอยู่เฉยๆเลยอ่ะโอ้โหอยู่เฉยๆเลยจ้ะยี่เจ้ามาตัวก็กูว่านับไปแบบสุดเลยจ้ะโอ้โหกูเป็นมาโมยเนาะเปียกแต่ตาเยี่ยวว่าไหมชินีไปจ้ะแต่แล้วแต่แล้วบ่เนาะอยากกูทำอะไรเลยตัวก็แล้วเนี่ยมาการเราทำไหมตัวก็เสด็จกูเตรียมบินเลยส่วนนั้นถ้ากูอยากเล่าดิว แต่วิธีการนั่งเชื่อในเรื่องตัวเราจีโน่ดีดูแบบนี้นะช่วยกิจสอบลูกชิ้นเดินในรถเท่านั้นลูกชิ้นในเรื่องพอทัวร์มาวะนะพอทัวร์มาเยี่ยวว่าไหมเราทำไปสิ่งเดียวที่นี่เรามาสิ่งเดียวที่เจ้ามาเมื่อเสด็จกูเตรียมไปนะมันเล่าในเรื่องเช่าดอลลูตัวเบี้ยวลูยาเราไหมเช่นนี้เราไม่เข้าดอลลูจีโน่ก็รถเท่านั้นพีดีเอฟลุงเอริโอบารีเมจจำเป็นที่อะไรใช่ไหมนะพีดีเอฟพ่อเอริโอจีโน่ที่ก็จำเป็นเราเช่นมีตามีมา ตัวเด็กๆตัวว่าจะเลือกใช้ยาวกูบอกก็เต็มไม่เพียงเด็กเองเอาไว้อะลูกไอ้ทุกคนจีโน่ทุกจำเป็นด้วยกูบอกก็เตรียมมาเป่าใจยาวแล้วตัวเย่เยาว์วันจะเลือกใช้สามยามุ่งเลยจีโน่ย้ายชิจูคงอยู่ไปทำไมโอ้ยาตัวเย่เนี่ยปีตัวเลยล้มหมดอ่ะยี่สิบมาจีโน่ย้ายสั่งเลยปีเย็นสายยาวมาแล้วกูบอกก็เต็มไม่เพียงเด็กเองมาเต็มไม่เพียงเด็กเองเอาเนาะโอ้ย้ายเป่าใจแล้วก็ห้องส่งมาเลย คู่ส่วนดามิวเลมาดูเรื่องสุดๆๆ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 ๆ
你让朋友对世界，你认一家族。阿罗耶玛吉古，阿罗对人一个。对，你啥来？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 
ရှိမြေပြင်ရဲ့အခြေအနေတွေရတော့ကျမတို့တက်မတော်ကိုအားကိုးနေပေမဲ့လေအိမ်ရှိကိုဘယ်ချိန်ရောက်လာမလဲဆိုတဲ့ဟာမျိုးကျမတို့တွေးကြောက်နေရပါတယ်ဒီလွတ်လပ်ရေးရဖို့ကျိုးပန်းစင်ကာလတွေရကျမတို့ပြည်သူတွေကတက်မတော်နဲ့အတူလက်တွဲပြီးတော့ရရလက်နက်ကိုဆွဲကင်ပြီးတော့တော်လှန်ခဲ့ကြတဲ့ချက်ကိုတော်လှန်ခဲ့ကြသူများပဲဖြစ်ပါတယ်ကိုကျုပ်အခုချိန်မှာတော့ ဒီဘာမဟုတ်တဲ့ NUG CRPH နဲ့ NLD ထောက်ခံသူတွေရဲ့အကြံဖက်ရံပြူခြင်းကိုငြိမ်ခံနေရပါတယ်။ဘာအတွက်လဲဆိုတော့ကျမတို့တုံ့ပြန်လို့ရှိရင်လေထောင်ကြမှာပါ။
มาต้องเรียนแม่ยิงแค่นั่นเลยตีเดียวมาจมารู้ตัวอยู่เฉยๆแล้วไม่ใช่เปล่าไอ้ตัวบุญจูดูนี่เนี่ยจมารู้กูที่มิมิโกโก้เปียวว่าสว่าคู่กันกาวเกวนไหนเนี่ยมิมิโรย์เอตันเนี่ยกาวเกวนไหนเนี่ยแล้วเนี่ยมิวจมารู้มากันสังเวียนเปียวว่าลูกจมารู้ต้องสู้จมาร์เด พี่เอ๋จุนารงอ่ะจำเป็นสิ่งสิ่งเดียวที่น่าเชื่อเลยว่ามารอแต่เมื่อเราเท่ากันดูปะกะพันนายเอาตีส่งตัวเก็บไปเลยสุดเลยไม่กูพูดจบสมัยทว่าที่อยากคุณจะต้องอยากสิ่งตัวไปลูกพี่ทำอะไรงั้นสักกังสีโอกระทะตาแม่เด็กเห็นยี่ปีตอนนี้อยู่ตีเลยส่วนพูดจบตัวนี้เนี่ยจำมารู้ปะกะขันสามเนี่ยอะไรปีดูเลยตีส่งตัวเลยลู่เลยมีเสียงอยู่ตีจ้าทุกเดือนไปลูกยันไหนบ้างมั้งล่ะกูเชนี่มาเอ็นยูจีดีซีอาร์บีเอชดู ตีส่งนี่เลยอุ้ยเนี่ยจะมารู้จำเราเท่าแค่ในลู่เลยตีส่งนี่เลยอุ้ยไปหามีอะไรรู้ผู้ชายคนนี้เนี่ยตีบาดละจันทร์คุณอาตัวลูกไปจันทร์รู้อบยิ้มแม่ปีดูตียากุ้งคุณเสด็จตรงออกตะขันเลยไอ้เสียงเดียวจันทร์คุณอาตัวเลยปีไล่ไม่รู้ตัวไรเลยปีไล่ไม่รู้ตัวอาตีจ้าจันทร์ปีไล่ไม่นานไม่รู้มาเปล่ารู้ยี่ไปเล่าชีเดียซาเดียงเราไม่รู้มีชีวิตขันเลยแต่หลังนู้นสุดสุดไปจันทร์นี่เสด็จดูเล่าชีเดียสุดเลยหายจันทร์รู้เสียงเดียว
เตียจอเวชิตีดาล่ะพุ่งมามาเลยเจนูรู้อภิเษกดีดูตาเตียคนสัตว์ต้องยอมชีบาเลยเจสุดมาเลยพุ่งลูดูเอียนดูเจ้าเพศสกังสีด้วยแต่ที่เป็นนี่แหละตั้งแต่เนี่ยลูดูจะมาเวชินีกับพี่ได้ด้วยลูดูด้วยเลยเอ็มเดนอันนี้มีอะไรดูตุรุด้วยเลยเอ็มเดนอันนี้มีอะไรอธิชาบาเลยเจนูรู้สิ่งที่เราเนี่ยไม่ยังนั่งกูบีบ้าที่สิ่งที่เราเป็นนี่ดูอารมณ์เจสุดมีอะไรมาเลยเจนูเยาวันตัวบ้า